တခါတခါစာချက်တဲ့ခါမှာစာခက်နေလည်းပဲ motivation ရော့ပါလှုပ်လှုပ်တဲ့ခါမှာလည်းပဲဆရာဆရာမတွေကဒင်းနေစိန်ကောင်းမှုတွေများတယ် motivation ကြောက်ပါအဲ့လိုကြာသွားတဲ့ခါမှာကိုယ့်ကိုပြန်ပြီးတော့အားပေးတတ်ဖို့ကိုယ့်ကိုပြန်အားပေးတယ်ညဆောင်ဖျားတရားချင်းတဲ့ခံပါလေနီးဒီအမျိုးမျိုးစမ်းကြည့်တယ်တခုပြီးတခုစမ်းကြည့်အာလာလကာလာမဥတ္တကရာမဗုဒ္ဓဆိုတဲ့ဆရာကြီးတွေကြင်ပြီးတည့်တယ်နော်တယောက်စီပေါ့နော်သူတို့စီသွားပြီးတော့လေးလာတယ် open mind နဲ့သွားတယ်သူတို့စီမှာတရားကောင်းရနိုင်တယ်ရှိကောင်းရှိနိုင်တယ်ညှော်လင့်ချက်များစွာနဲ့ယုံကြည်ခြင်းနဲ့သွားတယ်။ဘုရားရက်ခါကျတော့ပဲလှုပ်ခိုင်းတဲ့အကုန်လှုပ်တယ်။အကုန်လှုပ်တယ်။ရှားတဲ့ဟာမတွေ့တွေ့တဲ့ဟာလည်းပဲရှားတဲ့ဟာမဟုတ်တော့အဲ့ဒီဟာကိုဒါကတော့ရှားတဲ့ဟာမဟုတ်သေးဘူး။ရှင်းဆက်တယ်။ရှင်းဆက်။နောက်ဆုံးကျတော့ပို့ပြီးတော့ခက်တဲ့ဟာတွေသွားပြီးတော့ဟိုဟိုသင်္นานတက်ပြီးတော့လှုပ်ကြည့်တာပေါ့ခုလွတ်လွတ်ကိုပြောရင်အဲ့ဒါတော့ဒုက္ခရစရိယာခုခန္ဓာကိုငင်းဆဲပြီးတော့အစားထောက်လဲလျှော့တယ်နောက်ဆုံးလည်းဘလောက်ထိဆိုတော့လက်ထဲမှာကျလာတဲ့အတီးလောက်ပဲစားရမယ်နောက်ကျတော့ဟိုစပါးတစ်စီးလောက်ပဲဂျုံတစ်စီးလောက်ပဲဖုံးတော့တယ်အဲ့ဒါမျိုးတွေကြည့်လို့အဲ့ဒါလည်းပဲသူတို့ပြောတာအကုန်လုံးလုပ်နိုင်အကုန်လုံးလုပ်နိုင်ပြီမဲ့ဒီနည်းကမဟုတ်သေးဘူးဒီ method ကမဟုတ်သေးဘူးဆိုတာတွေ့တာဒါကိုတွေ့နေပြီလား experiential knowledge တော့ခေါ်လက်တွေ့တွေ့ကြလက်တွေ့သိ experiential knowledge ဗုဒ္ဓဘာသာကဒီပေါ်မှာခြေခံအဲ့လိုလဲသိလဲသိရောဩငါဖြတ်ခဲ့တဲ့ဟာကကြံပြီးတော့summarize လို့ကြည့်မယ်ခြုံကြည့်မယ်ဆိုရင်တော့နှစ်ခုပဲတစ်ခုကတော့မင်းသားဘဝတော့အစားစားရာစိန်ခံတာအထုထည့်တိစိန်နန်းတော်တော်မှာ3ဆောင်ရှိတယ်အမြဲတမ်း concept ရှိတယ်သူအင်းရှိမင်းသားဘယင်းဟို parking camera အကုန်လုံးအဲ့ဒါလုပ်ပေးနေတခြင်းဆိုတဲ့လူတီးမုတ်တယ်လို့အမြဲတမ်းရှိတယ်အဲ့ဒါကတခုအဲ့ဒါလည်းပဲတည်မြဲတဲ့စိတ်ချမ်းသာမှုကိုမတွေ့ခဲ့ဘူးအခုအဲ့ဟာကိုစွန့်ပယ်ပြီးတော့အယံကိုဟိုခက်ခက်ခဲခဲကိုယ့်ကိုညင်ပန်းပြီးတော့ရှားတဲ့ဤဒါကလည်းပဲစိတ်ချမ်းသာမှုကိုမရှာပေးနိုင်ဘူးအဲ့ဒီဟာတစ်ခုကိုဗုဒ္ဓမြတ်စွာဘုရားကအစွန်းတစ်ခု two extremes ဆိုပြီးတော့ခေါ်လိုက်အဲ့ဒါနဲ့အဲ့ဒီအချိန်မှာပါလုတ်လိုက်တာတော့အလေလက်လမ်းစင်မတွေ့သေးဘူး။ဘာပဲတွေ့သေးအောင်ဆိုတော့အစွန်းတစ်ခုပဲတွေ့သေးတယ်။အဲ့အစွန်းတစ်ခုနောက်ဆုံးတစ်ခုဖြစ်တဲ့အတ္တကိလမထနွေယောကလို့ပဲခေါ်ဆက်ထောချေခေါ်တာပေါ့။ကိုယ့်ကိုပြန်ငင်းစေတယ်။ဒုက္ခရစီ။အဲ့ဒီဟာကိုဟိုအရန်ကိုပိန်ချုံသွားတဲ့ဟာလေ။အဲ့ဒါကိုမြတ်စွာဘုရားကဖျားတော့မဖြစ်သေးဘူး။စွန့်လိုက်ဒီကြလာတဲ့ခါကျတော့သူ့ရဲ့တငယ်ချင်းဖြစ်တဲ့ပင်စာဝကြီး၅ဦးကအရန်ဖြစ်ပြတ်သွားဒီတိုင်းစိန်လို့ဖြစ်ဘူးမဖြစ်နိုင်တော့ဘူးတဲရမင်းသားနန်းစွန့်ပြီးတော့နန်းစည်းရင်စွန့်ပြီးတော့တရားလှကျင့်တယ်တရားတော့မရတော့ဘူးအခုဒီလောက်ထိပင်ပမှန်ကျင့်တဲ့ဟာဒီလောက်လုံနိုင်တာတော့မှအဲ့ဒါလောက်လုံနေတဲ့ဟာအဲ့ဒီဟာကိုသူကရက်ပြီးတော့အခုအစားတော့ခေါင်းပြန်စားမယ်တော့ဇိမ်ပြန်ခံတော့မယ်သူအဲ့လိုပြောအယံစိတ်ပြက်တယ်အယံဒေါသဖြစ်တယ်အဲ့ဒါပင်စားခီအဝေးကိုထွက်ပြေးသွားအဝေးကိုထွက်ပြေးသွားဗုဒ္ဓခန္ဓာနဲ့ဒီပထမဆုံးတရားဟောတဲ့မိဂရောင်ဆိုအဝေးပဲအခုနေတော့ဘုန်းဘုန်းတို့ပေါ်တော်ဝေးနဲ့အမြန်ဆုံးကားနဲ့သွားတာ6နိုင်ချာပါ6နိုင်ချာ
ဒီနေ့နေပြီးတော့ထဝေးပါတယ်အဲ့ဒါသူတို့ထပ်ပြေးသူ့ကိုစိတ်ပြက်6ယောက်ရှိတယ်တော်ရမှာတရားထိုင်တာ5ယောက်ကကိုပြစ်သွားတယ်စွန့်သွားတယ်ဆိုတော့ကြံတဲ့တယောက်ကဘယ်လိုလုပ်ရွေးချယ်စရာတစ်ခုရှိတယ်လမ်းဆုံးလမ်းခွာရောက်တယ်တခုကတော့သူလည်းအားငယ်ပြီးတော့လှုပ်ချင်ရင်လှုပ်မယ်မဟုတ်လည်းပဲထွက်သွားတဲ့လူတွေကိုအယံကိုခါခါသေးသေးနဲ့ငင်းတော့ငါဒီလိုမဟုတ်မဟုတ်တွေပြောတယ်ငါ့ကိုနားမလဲပြေးဘူးဆိုပြီးတော့သူတို့ကိုတစ်သက်လုံးခါသေးတာနိုင်ချစ်ဖြစ်တယ်အဲ့ဒါကရွေးချယ်စရာတစ်ခုနောက်တစ်ခုကတော့โอ้ตรุน้ําไม่เลยชาบูดิอึ้ยจုံเนี่ยเว้ยงายักให้ไอ้อึ้ยจုံเนี่ยตรุมาตะหลอกที่มีชื่อปิสาวกีงาอู้ก็တော့พ่อเตยซะหมดตรุตะเก็บปัญญาแท้ดินันด้วงอ่ะวุ่นจี้อ่ะตะหยอกป่ะเลยวุ่นจี้อ่ะตา4หยอกป่ะกุนติญะสร่ากะดิเตยน่ะมินดาพွားร้องอ่ะอเงยซုံးอเงยซုံးอมันပေရင်လာတဲ့အခါအငယ်ဆုံးမှာဂျန်နဲ့ငါအမတ်ငါအလေးဦးကတော့သူတို့အသက်ကြီးပြီဆိုတော့သူတို့သားပြီပဲတော့ထွက်တယ်ဒေတာမင်းသားတော့မထွက်ခင်ကလေးကသူတို့ကခွက်ပြင်းစောင့်နေတယ်သူတို့ကလည်းပဲသူတို့အနေနဲ့ပြောမယ်ဆိုရင်အများကြီးရင်းနှီးထားတယ်ဒါပေမဲ့ခင်တယ်လို့သူတို့ထင်တယ်လို့မဖြစ်ဘူးလို့သူတို့ယူဆတဲ့အချိန်မှာခါသေးသေးသူတို့ခက်သွားတယ်။အဲ့ဒီအချိန်မှာဗုဒ္ဓဖြစ်မဲ့ဂေါရမယဟန်ကသူတို့ကိုဒေါသမဖြစ်ဘူး။ဘာသာမဖြစ်ရင်ဆိုဒါတကယ်စိတ်ဝင်စားစရာတော့ဘုံမတော်ကြည်ဟာလေးအနေနဲ့တွေ့တယ်။ဂေါရမဗုဒ္ဓကသူ့ကိုယ်သူပြန်ပြီးတော့ motivate လုပ်တာပြန်ပြီးတော့အားပေးတာself motivation လို့ခေါ်တယ် self motivation ကိုယ့်ဟာကိုပြန်ပြီးတော့အားပေးတယ်ကျောင်းတစ်ကျောင်းနဲ့ကိုယ့်ကိုပြန်အားပေးတယ်အတန်တန်းနဲ့ကိုယ့်ကိုပြန်အားပေးတယ်လူတစ်ယောက်နဲ့ကိုယ့်ကိုပြန်အားပေးတယ်ပြန်အားပေးတယ်နိုင်ငံတစ်နိုင်ငံနဲ့ကိုယ့်ကိုပြန်အားပေးတယ်အဲ့လိုအားမပေးတတ်ဘူးဆိုရင်အတွေးတွေကနိုင်ကိဖက်ရောက်သွားပြီးတော့အဆိုးပဲရောက်သွားပြီးတော့အဆိုးတွေပဲပြောတယ်တယောက်ကိုတယောက်အဆိုးတွေပဲပြောတယ်ဒီနေရာမှာဒေတာမင်းသားကသူ့ကိုယ်သူဘယ်လိုလုပ်ပြီးတော့ motivate လုပ်တာတော့အားပေးတာဒါကတော့လူတွေတွေ့ကြုံနေရတဲ့ပြဿနာကြောင့်ခဏခဏစဉ်းစားလိုက်တာနန်းတော်ထဲမှာကြံရစ်တဲ့သမဲတော်သုတ်တော်နာမင်းကြီးကလည်းပဲအိုချင်းနာချင်းသိချင်းလိုချင်တာမရတဲ့အခါမှာစိတ်ပြက်မှုစိတ်ဖြစ်စီမှုအဲ့ဒါကိုခံစားရတယ်အဲ့ဒီဟာကမဖြေရှင်းပေးနိုင်သေးဘူးအဖြေမှမတွေ့သေးဘူးယတောရံမင်းသမီးသားတို့ရဟုလားတို့လည်းပဲဒီဒုက္ခတွေကြုံရအောင်နန်းတွင်မှာရှိတဲ့ဆိုးလိုမျိုးတွေအကုန်လုံးကြုံအဲ့ဒီမကောက်အိမ်နီးနာချင်းနိုင်ငံတွေအကုန်လုံးဒီတိုင်းပဲသူတို့ရဲ့ဒုက္ခကိုခဏစဉ်းစားပြီးတော့သနာတဲ့စိတ်လေးမွေးတာတဲ့။ဘာစိတ်လေးမွေးတော့အဲ့ဒါကိုပါဠိလိုကရုဏာလို့ခေါ်တယ်အင်္ဂလိပ်လို compassion လို့ခေါ်ကရုဏာစိတ်အဲ့ဒီကရုဏာစိတ်ရှိရင်ကရုဏာစိတ်ရှိရင်ဘယ်တော့မှစိတ်တမကြဘူးဒီကရုဏာအခုပဲပြောပြီးပြီဘာလို့တာတော့ဆိုတော့ပြဿနာကိုခန္ဓာစဉ်းစားမယ်စဉ်းစားပြဿနာစဉ်းစားပြီးတော့တဏှာတဲ့စိတ်မွေးရမယ်ပြဿနာစဉ်းစားတဏှာတဲ့စိတ်မမွေးရင်ပြဿနာစဉ်းစားမိတိုင်းစဉ်းစားမိတိုင်းဘာဖြစ်တော့ဒေါသပဲဖြစ်တယ်လမ်းနှစ်ခွာရှိတယ်နော်စိတ်တကြတဲ့ဘက်ကိုသွားမလားတဏှာတဲ့ဘက်ကိုသွားမလားတဏှာတဲ့ဘက်သွားရင်ကရုဏာစိတ်ကိုကုသိုလ်စိတ်လို့ခေါ်တယ်စိတ်တကြတာကြတော့ဒေါသလို့ခေါ်တယ်ဒေါသကိုကြတော့အကုသိုလ်စိတ်လို့အယံရှင်းပါအယံရှင်းဘုံနောက်ပိုင်းဆိုင်နျူရိုလော်ဂျီရဆင်တဲ့ပြင်သ
ตนาเรปกูเนี่ยสิทธิ์สิทธิ์ตนาปกูตนาเรสิทธิ์ชื่อปกูมาตัวอุณหภูมิ10ใบมาลงเลยฮิปโปแคมปัสลงไปได้ที่ชื่อมาตัวโตดาชื่อปกูจ้ะเรานามาชื่อเมกดาลาสเรนิยาลงลงกันอะไรกันนั่นก็ชื่อเดชไซคอลจีมาเกี่ยวเรื่องเวมบลูอินนักการศึกษาเด็กเอพชูเนี่ยนั่น เสด็จจารีพวกกูเส้นยี่สิบเอ็ดตัวพวกกูเวนบลูเอ็นเน็กกูเป็นอาสาช่วยดิเสด็จแต่สยามดีนะโอ้โหคิดในนั้นลูกโซบิโรตุยเดพวกกูคิดในใจดิกูตุยเดพวกกูดิตัวจ้ารอเวนบลูเอพชูกูอาสาช่วยดิมันน่าเอียฮะนี่โนลาบิโรเวนบลูเอพชูช่วยมันอาสาช่วยมันละอันนั้นช่วยมันละกูมาช้อยส์ชีด ช้อยส์ที่ช้อยส์ก็กวนเราดะก็ยุ่ยดะแต่ช้าดูดิยุ่ยดะมั่งคงช้าอยู่ยุ่ยดะแต่ช้าดูดิอ่ะเบน่ามันในที่พิจารณาออกมากูว่าเวมเลือดผิวกูยุ่ยบีร์จุ่ยในเนี่ยตัวกูตนาอะไรเลยส่วนยังตัวเย่ในที่พิจารณากูสิยังมันนะถ้าช่างตนาเรื่องเสรีมวยบ้า ตนาเรื่องสิ่งสุดแรกค่ะกูกูเลยตนาไหมอันยาวเลยตนาไหมกูกูเป็นตนาเองพี่ที่สุดแรกสิ่งอันแรกเลยสิ่งที่ตัวเด็ดกูกูเป็นตนาความเชื่อเราแซ่บแซ่บเราสุดมันงามๆบุกบิ้วนี่เลยอัตตาแซ่บอัตตาแซ่บเสียมาจีกูเจ้าเจ้าไม่มาด้วยเนี่ยแต่ช้าเจ้าเจ้าไม่ด้วย เสียมาเรื่องกูอัดแทนตัวไปมาด้วยเนี่ยแต่ชาติอัดแทนตัวเลยด้วยกูอัดแทนเยอะจัดหนาที่กูทำมาด้วยเนี่ยแต่ชาติอัดแทนเยอะจัดหนาเลยด้วยกูอัดแทนเยอะอัลลูดีเบ้มาด้วยเนี่ยแต่ชาติอัดแทนอัลลูดีเลยด้วยไอ้ที่เราด้วยได้ขนาดเราโอ้หน้ากันมันงานเนี่ยเนี่ยมาตัวแอคทีฟสุดาเลยไอ้มันงานเนี่ยเนี่ยมาไอซีซูซูเรนเนี่ยมาตัวแอคทีฟใช่ยังรู้ว่าอายาวครีเอทีฟใช่ไหม อันนี้ที่เล่นยาเลยครีเอทีฟเลยพี่จิตอ่ะด้วยอาจารย์ยานิกาวกูตัวไปด้วยลูกจ้ารอแต่ช้าลูกเลยในด้วยแดงด้วยเส้นยิ่งจีจังมองตัวตัวแดงอ่ะเราจะลงเงาทั่วมาบุญยาเสียไม่ผู้เจ้าจ้องดังหาเราสุดรอแต่ในงานลงมาทุกข์แค่แค่ส่ง ไอ้ที่เสียดีเว้ยเนี่ยผมโมโนแชมป์ที่เนี่ยทำใบมาเลยผมโมยังเลี้ยงทำอยู่ไหนมาแต่ช้าเลี้ยงเจ้าหนูแท้แท้เลี้ยงเจ้าหวานแต่เจ้าไม่ชีดจะมีอยู่ไหนลงมาเลี้ยงเจ้าหวานนะเจ้าลำบากที่ชีดนะเจ้าเราโตเจ้าที่เดียวที่ปีเกิดละตีเกิดละมูลาเลี้ยงเจ้าหนูมาเลย ที่แต่ช่วงค่ะทายังก็ทับเพื่อไปชีดอารมณ์เราไม่ชิวไอ้ลูกแต่เช้าในชีดเราออกมามันลงเราได้เช้าเสร็จเช้าชีบไปเลยไอ้คู่โอ้ใช้กรมนี้ดีคู่ว่าตาเราเปลี่ยนไปนี่เปลี่ยนไปเลยถ้าเจ้าที่มาแค่แค่เลยเราตรียังโอ้เสร็จด้วยแบบเจ้าลีดีน่าเชื่อไปแบบเจ้าลีดีตรียังไปเนาะใช่ไหม ไอ้ที่เราตุ้มยาเย็บเจตนาเย็บคู่เจตนาเจตนาเนี่ยตัวเรื่องขนาดเราพวกนั้นว่าเก่าว่าอะไรจะแบลนซ์ชีวิตว่าโอ้แบลนซ์ชีวิตว่าถ้าไอ้ยังว่ามายูนัยน่ะอ๋อเดือดจัดว่าเจตนาเช้าไปเราทุกทีได้เลยไอ้เรื่องเจตนาเนี่ยในตัวเราไปส่วนตัวพรีเพย์มันชีวิตเราตัวยินสังบูรณ์เส้นเดิมชีวิตเรา อาการสูงกูมีโอเลนท์ฮาวาโซ่สูงด้วยจินซินฮาวา hope for the best and prepare for the worst ด้วยโซ่สูงด้วยจินซินมาทาวไอ้เจ้าเนี่ยสอบพิจารณาดูข้าสุรเนียร์มาดูข้าตัวไปหรอดูข้าเจ้าหนี้ซินซายเฉลี่ยดูข้าอย่าง specialist ไอ้ยังกูจวนจิตไปไอ้เนี่ยดูข้าด้วยสุดโล่งวะสิกะมันยิ่งดง transform ชีวิตไป
จองตาจองดูเลยดีเนี่ยเลยพิจารณาจาริเนี่ยยันตุยังปรมาสงฆ์ผู้พิจารณาอาทิสาตเนี่ยเป็นปีอย่างโลกมันสุดทางเนี่ยทำก็สุดที่พิจารณาถ้าใช่พิสิทธิ์เสียใช่พิสิมุอเมียพิสิทธิ์เสียไปปีไอ้มาไม่ยังไงกูเย่ยินดีส่งตั้งไงยินดีส่งตั้งไงจริงตู้เลยทั้งจีหาชีสมองตัวเลยไปดีไซน์เราเนี่ยละตู้เลยโลกไอ้เราตัวเราตัวอะไรเองที่เบอร์เดนที่วันนู้นวันบัวตัวจังหวะเนี่ยพี่เราคันซ้ำไม่รู้อ่ะชีไหลพี่เองหัวไปจังหวะชีไหลอ่ะประชาชนฮัทรูเลยไปที่จาวซานเนี่ยที่เชียงรีเนี่ยนักศึกษาที่ไปชีไหลเลยที่จะทำมาพี่อ่ะไอ้เราคันน่ะตัวเองที่สตรีสกับที่เซฟพีซีมอตุพี่ไหลตู้มาโอ้มชาวตะเคียนใต้ไข่ได้สุดแล้วเล่นเนี่ยตู้มาไม่ชิดหรอกเซอร์ไพรส์ไม่ชิดหรอกเซอร์ไพรส์ไม่ชิดหรอกวูสุยังกดต้มเพียงแน่นี่ยมาเอซีซีไปต้มยังไงเอซีไปจีบจัดหน้ากันด้วยถ้าเจ้าเสียมารีนี่เสียเสียมารีนี่เนี่ยแหละเป็นที่สาธิตยังยินทุบบาดจัดหน้าวูชี้ชี้ไปเลยสิไอ้ที่จัดหน้าจะมีเนี่ยสินามีบ้าเจ้าหน้าที่มีความสังเกตุไอ้มา our vision to create an education system that generates athletes and a learning society capable of facing the challenges of the knowledge age a cool kick on knowledge age ဆိုတာအသိဉာဏ်အခြေခံတဲ့ခက်ဖြစ်သွားပြီအဲ့ဒီဒီခက်မှာလူတိုင်းလူတိုင်းကဒီစင်ခုံးမှုတွေကိုရင်ဆိုင်နိုင်ဖို့အတွက်ဆိုရင်လူတိုင်းလူတိုင်းအုံနောက်ကလွတ်လွတ်အတန်းထဲမှာဆရာရဲ့အုံနောက်တယောက်ပဲအလုတ်လုတ်ပြီးတော့အကြောင်းသားတွေအနုတ်ကအုံနောက်က passive ဖြစ်နေတယ်ဆိုရင်မရသေးဘူးဆရာမကြီးရဲ့အုံနောက်ပဲလွတ်လုတ်ပြီးတော့ကျားဆရာတွေအလုတ်ကအုံနောက်ကမလုတ်ဘူးဆရာမကြီးပြောတာပဲနားထောင်ပြီးတော့လိုက်လို့တယ်ဆိုရင်ဒါကလည်းသူကမလုံတော့ဘူးသမရရဲ့ခေါင်းအုံနောက်ပဲလုတ်ပြီးတော့ဝင်ကြီးတွေအုံနောက်ကမလုတ်ဘူးဆိုရင်ဒါလည်းမလုံတော့ဘူးကျောင်းထိုင်ဆရာတွေအုံနောက်ပဲလုတ်ပြီးတော့လက်ထောက်ဦးစင်းတွေအုံနောက်ကမလုတ်ဘူးဆိုရင်မလုံတော့ဘူးအဲ့ဒီကျောင်းထိုင်ဆရာတော်လည်းပဲခဏလေးနဲ့သူ collapse ဖြစ်သွားမယ်လဲသွားမယ်မရအဲ့ဒါကြောင့်လူတိုင်းလူတိုင်း active ဖြစ်အောင်ဆိုဘာလို့ဘာလို့တော့ motivation လို့လေဒါကြောင့်နောက်ကဒါလေးတွေသမီးလေးတွေကဘာလို့တော့ဆိုတို့တိုင်းပြည်မှာဘာပြဿနာရှိတယ်ဘာလို့သမီးတို့စိတ်ဝင်စားတဲ့ပြဿနာတွေကိုအဲ့ပြဿနာအကြောင်းများများစဉ်းစားကိုယ်เจ้าထဲမှာရှိတာရောတခြားเจ้าထဲမှာရှိတာရောအဲ့ဒါကို live ဖတ်ပြီးတော့စဉ်းစားသူများစီမေးစဉ်းစားအဲ့ဒီပြဿနာကိုခြေခံပြီးတော့သနာတဲ့စိတ်လေးမွေးပါတဲ့ဒီပြဿနာကိုငါဖြေရှင်းပေးခြင်းတယ်ဥပဖုံးဝင်ဝင်ချင်းရေအိုင်နေတာတွေ့တယ်ရေအိုင်နေတာတွေ့တယ်ဒီလျှောက်လမ်းမှာလည်းရေအိုင်တယ်နောက်ပြီးတော့ကစားခွင်းထဲမှာလည်းရေအိုင်အဲ့ကစားခွင်းထဲမှာရေအိုင်နေဟာဘုံဘုံအဲ့ဒါမျိုးတွေလိုက်ကြည့်ရခါကျတော့စာလိုက်ဖတ်ကြည့်သူများတွေလုတ်တယ်လဲလိုက်ကြည့်အင်္ဂလန်မှာသူဘာလုပ်တော့ဆိုအဲ့လိုနေရာမျိုးကိုတွင်းနေတူးလိုက်ဟိုဓမိတာပေါ့ဓမိတာပတ်လည်တော့တူးလိုက်နောက်အနောက်ကိုလည်းဓမိတာတူးလိုက်အောက်ဆုံးမှာတပေစာဟိုသဲထည့်လိုက်သဲမဟုတ်ဘူးကြောက်ထည့်လိုက်ကြောက်လေးထည့်လိုက်ပြီးရင်နောက်တပေကိုသဲထည့်လိုက်တပေခွဲလောက်ပေါ့နော်သဲထည့်လိုက်ပြီးရင်အဲ့ဒီပေါ်ချမ်းမှာဟိုဟို6လက်မလောက်ပေါ့6လက်မ7လက်မလောက်ပြည့်ထက်အဲ့ဒါဆိုရင်မိုးရွာတာနဲ့သူချင်းစုတ်ဘာမှအများကြီးပတ်ဆံမကုန်အဲ့ဒီ playground မှာကစားခွင်းမှာ4နေရာ5နေရာတော့လှုပ်ထားရင်မိုးရွာတာနဲ့သူချင်းပြည့်ထက်ရောက်ပါပြည့်ထက်ရောက်တာဒီကြားထဲမှာဒီမှာအဲရေတွေရှိတယ်အဲ့ရေတွေရှိရင်ချင်းရှိတယ်ချင်းရှိရင်ဟ
哦，格里的张兰太太，这请你改看一下喽，要看片。